ଆଗୋ ତହୁଁ ଦୂତିକା ସତ୍ ପରେ ଚଲିଲେ। ଚନ୍ଦ୍ରସେନାପୁରେ ପ୍ରବେଶ ହେଲେ, ପ୍ରବେଶ ହେଲେ। ଶାଶୁ ଯେନ ନନ୍ଦକେ ନାଏ ସଙ୍ଗେ। ଆଗୋ ଶାଶୁ ଯେନ ନନ୍ଦକେ ନାଏ ସଙ୍ଗେ। ମା ଗୋ ବାପା, ଟିକେ ଧୁରିଆ ଆବାର୍ ନାଇଁ କେଁ? ଓଏ ଗୋ ମା, ରୋଡ ରାସ୍ତା ଧୁରିଆ କାଁ କରିବୁ, ଗାଡ଼ି ନାଇଁ। ଆଗୋ ତହୁଁ ଦୂତିକା ସତ୍ ପରେ ଚଲିଲେ। ଚନ୍ଦ୍ରସେନାପୁରେ ପ୍ରବେଶ ହେଲେ, ପ୍ରବେଶ ହେଲେ। ଶାଶୁ ଯେନ ନନ୍ଦକେ ନାଏ ସଙ୍ଗେ। ରାଧାକୁ ଭେଟିଲେ ଏକାନ୍ତ ଯୁଗେ। ଦେଖି ରାଧିକା ଚଞ୍ଚଳ। ଆର ଧରି ଦୂତୀ କର ନେଇ ନିଜ ପୁର ସଜନୀ ମୋର ମକର। ଶୟନୀ କି ନିମନ୍ତେ ବିଜେ କଲ ମକର। ମା, କଦଲୀ ଗଛକେ ମାଇଲି ଫଗୁ ଫଗ୍ କଲା। ପୂର୍ବର ସାଙ୍ଗ ଦେଖିକରି ମୋର୍ ଛାତି ଧକ୍ କଲା। ଏ ମା, ଥୁକି ହେଇଦିଅ, ଥୁକି ହେଇଦିଅ, ନି ଧକ୍ ଧକ୍। ଏ, ତମର ବେର ଭନ ଭନ ବାହାରେ ଜୁଟି ଆଗ ଢପା ବଜ ମେଲା। ମା, ଇ ବାରି ଆଡ଼େ ନୁ ଚୋର ସମଲାନ ମକର ତମର ସିଂହ ଦୁଆରେ ତାଲା। ମା, ଜାନଲି ସଖୀ ତୋହରି ମାୟା ଭିତରେ କଟ ଉପରେ ଦୟା। ହେ, ହେ। ଉପରେ ଉପରେ ବଲସ ବସ ବସ। ତମର ହେଇ ଭିତରେ ଭିତରେ କର କସ। ହେବା ନେ, ହେବା ନେ, ଯାହା କହେଲ କହେଲ ନ, ମୋର ଗୋଡ଼କେ କସନା ପେଲା ନନି ଗୋ ମାମୁ। ମା, ତୋର କଥା ମୁଇଁ ଜାନିଛେଁ, ତତେ ଗାଧଲା ଗାଟୁ ଚିହ୍ନିଛେଁ, ତୁଇ ଚହଲ ମହଲ ଗୁରି। ହେଡ଼ୁଆ ଲଗା ଛୁରୀ। ଏଟା ଟିକେ ବୁଢ଼ା ବୁଢ଼ୀଟା ଜିତି ଯାସିନି ଗୋ। ସତେ ବୋଲଛ? ହଏ। ମା, ଆମର ମକର ଆର୍ ମୁଇଁ ଗୋ ଟୁକେଲ ବେଲେ କେତେ ସାଙ୍ଗ ହଉଥିଲୁ। ଯାହି ଗଲେ ଦୁହି ମକର ମକର ଠାନେ କେ ଯାଉଥିଲୁ। ମା, ଜାଣା ପାଇଲେ ଦୁହି ମକର ମକର ଠାନେ କେ ଖାଉଥିଲୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖ ତ, ଯେନ୍ ଦିନୁ ମୋର୍ ମକର ବିହା ହେଲି, ମା ଘରୁ ଶାଶୁଘରକେ ଗଲି, ସେତ୍କି ଦିନୁ ସବୁ ଛୁଚାଟା। ଆର୍ ଚନା ଘିଚି ଗଲା ଗଲା ପରଛା କଞ୍ଚାଟା, ଇତାର ପୁଜଡ଼ିଟା କାଏ? ତୋର ବିହନ ଠିକ୍ ନାଇଁ ନ କାଏ? ମା, ଇଟା ପହେଲା ହେଇକିରି ଆସିଛନ୍ ଗୋ। କାଏଁ ହେଲା ଯେ ଆସଲେ ଯେ ପଚରେ ଦେଖତି କେ ବୋଲଛେଁ। ମା, କେଭେ ନାଇଁ, କାଲେ ନାଇଁ ଗୋ। ମୋର୍ ମକର ଦିନ ବେଲି ଆଇବାର କଥା, ଏତେ ନିଶା ରାତି କାଏଁ ହେଲା ଯେ ମୋର୍ ଘରକେ ଆସଲେ ବୋଲଛେଁ। ଏ ମା, ଯେତେବେଲେ ଯାହାର କାମ ପଡଲା ବାଧ୍ୟ ଆଏବା ନା। ମା, ମୋର୍ ମକରକେ ଦେଖିଲି ଯେ ମତେ ଡର ଲାଗୁଛେ। କିଛି ନାଇଁ ଡର, କିଛି ନାଇଁ ଡର, କାଣା କେ ଡରୁଛ ହେଟା? ସତେ ବୋଲଛ? ମା, ବେଲେ ପଚରେ ଦେଖତି କେ ବୋଲଛେଁ। ଦେଖ ନି ଗୋ ମାମୁ। ଏ କିମ୍ପାଇ ମୋର ପୁରାକୁ ଗମନ। କୁନୁଆ ଆଇଛୁ କୁନୁଆ। କିମ୍ପାଇ ମୋର ପୁରାକୁ ଗମନ ଲୋ ଦୂତୀ। କହ ଧନ ମୋର, କହ ଧନ। କହ ଧନ ଲୋ, କହ ଧନ। ଆର୍ ଯେ ଖାସେ ତାର ବୁହା ବାଚେ ବେଲା। ସତେ ବୋଲଛ? ହଁ। ଏ କିମ୍ପାଇ ମୋର ପୁରାକୁ ଗମନ। ଏ କିମ୍ପାଇ ମୋର ପୁରାକୁ ଗମନ। କହ ଧନ, କହ ଧନ। କହ ଧନ ଲୋ, କହ ଧନ। ଧକ୍ ଧକ୍ ଛାତି କରୁଛେ, ଦେଖ ଦେଖ ମନ ଚମକୁଛେ। ଆରେ! କରୁଛେ, ଦେଖ ଦେଖ ମନ ଚମକୁଛେ। ଏ ମକର, ଜଲଦି କହ। କହେମି ଯେ। ପାଇ ମୋର ପୁରାକୁ ଗମନ। ପାଇ ମୋର ପୁରାକୁ ଗମନ ଲୋ ଦୂତୀ। କହ ଧନ ମୋର, କହ ଧନ। କହ ଧନ ଲୋ, କହ ଧନ। ମା, କେନ୍ ବିପଦଟା ପଡଲା ଯେ ଏତେ ନିଶା ରାତି ମୋର୍ ମକର ମୋର୍ ଘରକେ ଆସବାର୍ କେ ପଡଲା ବୋଲଛେଁ। କିଛି ନାଇଁ ଗୋ ମା, ତମେ ଯେ ସେ ଲଟେରୀ ଯେନ୍ ଖେଲିଥିଲ ଯେ ସେ ଗଲା ବର୍ଷେ। ଓଏ, ପିଟିଛେ। ସେ କଦମ ଗଛ ତଲେ ଯେ, ହେଟା ଫିଟିଛେ। ସତେ ବୋଲଛ? ଆମେ ଆନି ଦେଇଛୁ ନା ଗୋ। ଏ କିସ ବିପତ୍ତି ପଡ଼ିଲା, ମତେ ସନ୍ଦେହ ଲାଗିଲା ଲୋ, ମତେ ସନ୍ଦେହ ଲାଗିଲା। ଏ କିସ ବିପତ୍ତି ପଡ଼ିଲା, ମତେ ସନ୍ଦେହ ଲାଗିଲା ଲୋ, ମତେ ସନ୍ଦେହ ଲାଗିଲା। ଏ କିମ୍ବା ତୁମର ବିଚଳିତ ମନ, କିମ୍ବା ତୁମର ବିଚଳିତ ମନ ଲୋ ଦୁଃଖୀ। କହ ଧନ ଲୋ କହ ଧନ, କହ ଧନ ଲୋ କହ ଧନ। ମା, ମୋର୍ ଶାଶ୍ ନନ୍ଦର୍ ଘର୍ ମତେ ବଡ଼ା ଡର୍ ଲାଗ୍ସି। ଆମର୍ ନନୀ ଜାନି ପାଏଲେ ମତେ ଘରେ ରହି ବସି ଦିଅନ୍ ନାଇଁ ନ। ହୋ ବେଟା। ମା, ମୋର୍ ମକରକେ ପିଟି ମାରି ପକାବେ ବୋଲୁଛେଁ। ସତ୍ କଥା କହ, ତମର୍ ନନୀ ମେନ୍ ତ ଚାବରିଟା ବୁଆ, ଚାବି ଅଛନ୍ ଯେ ବଲ୍। କେନ୍ ବିପଦଟା ପଡଲା ଯେ ମୋର୍ ମକର ଏତେ ନିଶା ରାତି ମୋର୍ ଘରକେ ଧାଇଁ ଆସିଛନ୍ ଯେ ମୋର୍ ଛାତି ଧକ୍ ଧକେଇ ଯାଉଛେ। କିଛି ନାଇଁ, କିଛି ନାଇଁ ପୁତା, କିଛି ନାଇଁ, ସିଲଗୁଡ଼ା ସାରେ ଲଦି ହୋ, ଚାପି ହେବା। ସତେ କେଁ? ଏ ଶାଶୁ ନଣନ୍ଦର ଘର ଲାଗେ ମତେ ଡର ଡର ମା, ଲାଗୁଛେ କେତେ ଡର। ଏ ଶାଶୁ ନଣନ୍ଦର ଘର ଲାଗେ ମତେ ଡର ଡର ଲୋ, ଲାଗୁଛେ କେତେ ଡର। କିମ୍ପା ମୋର୍ ପୁରକୁ ଗମନ, ଏ କିମ୍ପା ମୋର୍ ପୁରକୁ ଗମନ ଲୋ ଦୁଃଖୀ। କହ ଧନ ମୋର୍ କହ ଧନ, କହ ଧନ ଲୋ କହ ଧନ। ଏ ସାମିଲ ବୋଲୁଛେ କହ, ଶୁଣିଲେ ଯାଉ ସନ୍ଦେହ ମା, ଶୁଣିଲେ ଯାଉ ସନ୍ଦେହ। ଏ ସାମିଲ ବୋଲୁଛେ କହ, ଶୁଣିଲେ ଯାଉ ସନ୍ଦେହ ଲୋ, ଶୁଣିଲେ ଯାଉ ସନ୍ଦେହ। ଏ ଖୋଲି କହ ଅମୃତ ବଚନ, ଖୋଲି କହ ଅମୃତ ବଚନ। କହ ଧନ, କହ ଧନ, କହ ଧନ ଲୋ କହ ଧନ। ନା ଲୋ ମକ୍ର। ମା, କାଁ ହେଲା ଯେ ଆସିଛ ଯେ କହିଦେ ତ ବୋଲେ ବୁନି ହେତା ବୋଲଛେଁ। ମାମୁ, ସେଟା କହିଦେସିନି ଗୋ। ଏ ମା, କହିଦେ, କହିଦେ, ତୋତେ ନେବେ ହେଲେ ଜଲଦି କରି ଘରକେ ଆର୍ ଦେବେ। କାଣା? ଚାହା ଚୁହି ଦେବେ ଗୋ। ବୋଲି ଦେବେ କାଁ ବୋଲତେ? ନାଇଁ, ନାଇଁ, ଚାହା ଚୁହି। ଯେ ମକରା ହୋ। କହ ବା। ମା, ତମକୁ ମୁଇଁ ଗୁଟେ ଗୁପତ କଥା କହେବାର୍ ଲାଗି ଆଇଛେଁ ଭାଇ। ଗୁପତ କଥା? କହି ଦେଖ ତ। ରିସମି ନି ହେବା ବୋଲେ କହେମି ମୁଇଁ। ମିତା ମାର୍ସା ଲୋକେ ରିସମି ହେବେ କାଁ? ହଏ, ଦେଖ ତ। କହିଦେସି ନି ଗୋ। କହିଦେ। ରିସ୍ମି ନି ହନ୍ ମୋର୍ ମକର। ବହବା ଆସନ୍ ହେଲେ ନ ରିସ୍ମି ହେବେ। ସେ ବେଲେ ସିନା ଠେଙ୍ଗୁଆ ଥିଲା ଯେ ରିସ୍ମି ହଉଥିଲେ। ହେ ଦୁତିକା ବଇଲେ ଶୁଣଲୋ ସହି, ଗୁପତ କଥାଟେ କହିବି ମୁଇଁ। ମା, ଗୁପତ କଥା ବଇଲେ ଇନ ବସର ମୋର୍ କାନ୍ ତଲେ କଲେ କଲେ କରି କହ। ଓଏ। ମୋର୍ ଶାଶ୍ ନନ୍ଦର୍ ଘର୍ ମତେ ବଡ଼ା ଡର ଲାଗ୍ସି। କିଛି ନାଇଁ ଡର, କିଛି ନାଇଁ ଡର। କହିଦେସି ନି ଗୋ ମାମୁ। ଓଏ। ହେ ଦୁତିକା ବଇଲେ ଶୁଣଲୋ ସହି, ଗୁପତ କଥାଟେ କହିବି ମୁଇଁ, କହିବି ମୁଇଁ। ଆଗ ମତେ ପଠେଇଛନ୍ତି ନନ୍ଦ ନନ୍ଦନ, ମତେ ପଠେଇଛନ୍ତି ନନ୍ଦ ନନ୍ଦନ। ତୁମଠାରେ ତାଙ୍କର ଭଳିଛି ମନ ଯେ ପୁରୁଷ ମଧ୍ୟରେ ସାନ। ନନ୍ଦ ସୁତ ସଙ୍ଗେ ବିହରିବ ରଙ୍ଗେ ସଜନୀ ମୋର ମକର। ସଖିଲୋ, ପୂର୍ବ ଭାଗ୍ୟ ତୋର ଥିଲା ଲୋ ମକର। ଏ ରାଧିକା ବଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ତାଙ୍କ ନାମେ କହୁନ ପାବୁ ଲଜା, ସେ ତ ଭାଲ ତ ଆର ନ ଜାଣି କହ୍ନେଇ କହିଥିବେ ପୁଣି ଦୁତିକେ ମୋର ମକର। ହେ କେତର ମନେ ନ କଲୁ ବିଚାର ରେ ସଜନୀ। ଭାଇ ଖାଇ। ଏକା ଏକା ଭାଇ ଖାଇ ରେ ନା। ମା, ମୁଇଁ କାଁ କଥା କହେବାରେ ବୋଲୁଛେଁ। ଦେଖ ତ ଯାର ଭାଇ କେ ମୋର ମଝା ଘର ଭିତର କେ ମେ ଡାକି ଆନୁଛେଁ। ମା, କାଲ୍ କା ଯେ ତିଲି ହେବାରଟା ପାଏନ୍ ନେଇ ଗୋ। ଦେଖଲି ଯେ ସେ ବାବୁ ତାକର ବାଡ଼ ଦ୍ୱାରେ ଖେଲୁଥିଲେ। ଯେ କାଁ ହେଲା? ସେ ବାବୁ ତ ମତେ ମାଇଁ ବଲବେ, ଏନ୍ତା କଥା କାହିଁ କବେ ଯେ ଭାଇ ଖେଓଲା ଜିଗେନ୍ ବିନ୍ ଶର୍ମେନ୍ ମୋର୍ ଘରକେ ନିଶା ରାତି ଲଣ୍ଠନ କଥା ଧରି କରି ଆଇଛେ। ମାଇଁ ତ ବଲବେ, ତମକେ କା କନିଆ ବଲବେ ବୋଲଛୁ ଭା। ଛି ରେ, ହେଟୁଣେ ବୋରୋ ଖେବା ପୋକ୍ ପଡ଼ବା ଦେଖ ତ। ମାଇଁ ବଲବେ, ଭଞ୍ଜା ବଛରା କା। ମିତା ମାର୍ସାତ ଲୋକକେ ଏନ୍ତା କଥା କୁହା ନାଇଁ ହେସି। ଆରେ ମିତା ମାର୍ସାତ ବୋଲି ତମର ଲାଗି ଆମେ ଘିଚି ହଉଛୁ ରେ, ଘର ସଂସାର କରବ, ଛୁଆ ପିଲା ପାଏବ, ହଁ ବଲ। ଛି ରେ, ଆମର କାଁଟା ଉନାର କନ୍ନି କୁସ୍ନା ପଡ଼ିଛେ ଜୁନ୍ହା। ସେ ପିଲାର ହେଲେ କାଣା ଉନା ହେଇଛେ ସେ? ଉନା ହେଲା ଯେ ତ ଭେଖେ ନିଶା ରାତି ମୋର୍ ଘରକେ ଧାଇଁ ଖାଲି ଟିକେ ଜର ଆନୁଛେ ବାବୁକେ। କେତେ ଆମୁଲ ଟିକେ ଧରିକିରି ଯିବାର ଚଟେଇ ଦେବ ଯେ ସୁରୁତ ଲାଗବା। ହେଟା ତୁମେ ଚଟେଇ ଦେବ। ଭାଇ ଖାଇ ବିନ୍ ଶର୍ମେନ୍, ଭାଇ ଖାଇ ବିନ୍ ଚଲେନ୍, ଭାଇ ଖାଇ ଲଣ୍ଠନେନ୍, ଭାଇ ଖାଇ ନିଶା ରାତି ମୋର୍ ଘରକେ ଲଣ୍ଠନ କଥା ଧରିକରି ଆଇଛେ। ଇଟାକେ ନାଇଁ ବଏଲା, ତୋରଟା ଛତ ନାଇଁ ଗଲା ନନି କାମ ଦିଏ ବଏଲା ଯେନ୍ତା ତମର ନିକେ କାହିଁ ଆଇଛେ ତୁ ନା? ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ହେ ଯୋଉ। ଏ ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଅସନା କଥା କହୁଛୁ, ଅସନା କଥା କହୁଛୁ, ହୀନ ବିଚାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଏ ମୁଁ ଯେ ବଡ଼ ଘର ବହୁତ ଜାଣିଛୁ, ଜାଣି ଜାଣିକି ଗଞ୍ଜଣା ଦେଉଛୁ। ଏ ମୁଁ ଯେ ବଡ଼ ଘର ବହୁତ ଜାଣିଛୁ, ଜାଣି ଜାଣିକି ଗଞ୍ଜଣା ଦେଉଛୁ। କୃଷ୍ଣ ଯେ ଭଣଜା ମୋର। ବରସିଲି। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଏ ଭାଇ, କେନ୍ତା ଲୋକକେ କେନ୍ତା କଥା କହୁଛୁ? ଟିକେ ତତେ ଲାଜ ଲାଗବାର କଥା। ଲାଜ ନି ଲାଗେ? ଏ କହୁଛୁ ଯେପରି କଥା, ଭାବି ଦେଖ ଥରେ, କୂପରେ ପଡ଼ିବ ଘୁରି ବାଟରେ ଘାଟରେ। ଏ କହୁଛୁ ଯେପରି କଥା, ଭାବି ଦେଖ ଥରେ, କୂପରେ ପଡ଼ିବ ଘୁରି ବାଟରେ ଘାଟରେ। କହିବୁନି କେବେ ଆଉ, କହିବୁନି କେବେ ଆଉ ଗିର ଏପରି। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ନା ଲୋ ମକ୍ର। ମା ସତ। କାଣା? ଆମର୍ ନନୀ ମାନେ ଲୋ? ଅଛନ୍ ତ। ହଏ। ତମର୍ ନନୀ ପରେ ଏଇଥର ହେଲା। କାଣା? ବିହା। ହେ ବିହା କ୍ୟାନସେଲ ହେଇଗଲା। ତମର୍ ନିନିକେ ବାଖନିଲେ କାଁ ଗୋ? ଯେ ଆସୁଥି ମକ୍ର ନାଇଁ କେଁ ଲୋ? ହଏ ଲୋ। ସେମାନେ ଆସିଥିଲେ ଯେ ତାକର୍ ସାଙ୍ଗେ ଦୁଃଖ ସୁଖର ପାଞ୍ଚ ପଦ୍ କଥା ହେଇ ଦଉଥିଲେ। ପଲେଇ ଗଲେ କେଁ? ମା, ତମକେ ଡରି କରି ଲୁକି ଦେଇଛନ୍। ଆମେ କାଁ କରୁଛୁ? ତମେ ପରେ ଚାପସ। ହଏ ଗୋ, ଛୁଆ ଥିଲା ବେଲେ ଚାବୁଥିଲୁ ଯେ ଏଛେନ୍ ବି ଚାବୁଥିମୁ କେଁ? ହେଟାକେ ଡରୁଛେ, ହେଟାକେ ଡରୁଛେ, କେନ୍ତା ମୋର୍ ମନ ପିଠି ଚିହ୍ନା ରଖି ଦେଇଛ ତା। ଦାଦୁ ମଲମ ଲଗାବ, ଛାଣି ଯିବା ବଏନୁ ଯେ ଲଗାଲ। ଆର୍ କେବିଡେଲ ଲଗାଲେ ଯେ? ନାଇଁ ଛାଣେ। କେବିଡେଲ। ଯେ ନାଲୋ ମକର। ଚାରେ ଭୁଲ ଜୁହି। ଯେ ନା ଧୁତି ମକର। ଓ କଲିଲା ବାଡ଼ି ମକର ମାନେ। ଏନ୍ତା ଜୁହା ନାଇଁ ଚଲେଙ୍ଗା। ଏ, ଆମେ ଗଲି ନା ଖଟୁଛେଁ, ତମର ସେଟା ଲାଗି ଯାଉ, ତମର ପେଟି ମାନେ। ପେଟି ତ ଜୁହା ଚଲୋ। ଟାଉନର ଜୁହା ନାଇଁ ଚଲେ, ଗଲିଟା କର। ଗଲିଟା? ହଁ। ସେଟା ଲାଗି ଯାଉ। ସେଟା ବୋଇଲେ? ସେଟା ବୋଇଲେ? ତୋର ପେଟି। ଇଟା ବଡ଼ଗଡ଼, ଇଟା ସମ୍ବଲପୁର। ବାବର ମକର ଗୁଣ୍ଡେ। ନାଇଁ ତ ଇଟା ସମ୍ବଲପୁର। ସମ୍ବଲପୁର ଠିକ ଅଛି। ସମ୍ବଲପୁର ଠିକ ନି ନ। ଯେ ନା ଏ ମକର। କାଣା ଗୁଟେ ଗୁଟେ ହେଲେ ବନେ ତ ବାବୁଟେ ଆର୍ ପିଲାଟେ ଲେଖାନ୍ ହେବା ନି କେଁ? ଏ, ଭଲା ତ, ତଲା ତ, ନୂଆ ବନ୍ଧର କଇଁ। ଆରେ ବାବୁ ହେବା କି ନନୀ ହେବା ଯେ ଢୁଲିଆ କରବେ ପାଇ ଉଠ। ଉଠ, ଦେବ ଗୁଟେ ଗୁଟେ ହେଲେ। ଇ ଗାଁ ସଫାଇ କରୁଛେ କାଲି। ଏ ଡବଲ ସିମ୍ ଲଗେଇ। ଏ ବାଡ଼ି ନନୀ ଲିଡ଼କି କିଛି, ଗମଟା ବିନସ ଘିଚି ଘିଚି, ବାଭନ ଘରର ପାତା। ଆଚ୍ଛା, ତ ଲକ୍ଷ୍ମୀ ପୂଜା କମିଟି ବାଲେ ଅଛନ୍, ତମର ପରେ ଦୁଇ ଜଣଙ୍କର ଘର। ଜାନା ରେ ବକର, ତମର ଛୁଆ, ଆମର ଛୁଆ। ହଁ, ହଁ। ତମର ମା, ଆମର ମା। ହଁ। ତମର ବୁଆ, ଆମର ବୁଆ, ତମର ଘଏତା ଯେନ୍ଟା, ଆମର ଘଏତା ସମାନଟା ରେ। ମିତ୍ ମାର୍ସାଦ୍ ବୋଲବ ରେ। ତମେ ଫେର୍ ଆମର ଘଏତା ଅଲଗେଇ ଦଉଛ। ମିତ୍ ମାର୍ସାଦ୍ ନାଇଁ ବୋଲେ କେନ୍ତି ହେଲେ ଲୋକ ହେଇତେସି ଘର। ହଁ। କେନା ଲୋ ମକର? ହଁ। ଛୁଆ ପିଲାକୁ ନାଇଁ ଆନି ଯେ ଏକଲା ଏକଲା ପଲେଇ ଆଇଲ। ଏକଲା ନାଇଁ। ଶୋଇ ପଡ଼ିଥିବେ ରେ। ଏ ମା, ଚେତି ତ ତାର ମାମା ନ ବସେଇ ଦେଇଛେ, କାନ୍ଦଲା ଯେ। ହଏ, ହଏ। ଅନିତ୍ୟ ସଂସାର ମା ଖେଳ ଘର, କେହି ନୁହଇ କାହାର। ଆର ପାପ ପୁଣ୍ୟ କିଛି ବିଚାର ନ କରି ଆସିଛ ଦୂତୀ ମକର। ଆରେ ପାପ ପୁଣ୍ୟ ବୋଲି ଦୁଇଟି ଅକ୍ଷର, ଆଗ ପଛ ନାଇଁ ଭାବୁ। ହଁ, ହଁ। ଏ ମାୟା ସଂସାର କେ ନୁହେଁ କାହାର। ଏ ଭାଇ ଖେଇ କେତେ ଦିନ ଜିଇଁଥିବୁ। ସବୁଦିନ ଜିଇଁଥିବା ଏଇ ପୁଟକି। କାଁ ହେଲେ ମୋର୍ ହଁ, ଅମରି। ତୁଳସୀ ନାମରେ ତୁଳସୀ ଦାସ ପ୍ରମାଣ ଦେଇଛନ୍। ରାମ भयो भैया ଶ୍ୟାମ भयो, ହଁ। सकल पाप तुम्हारे हृदय तेजो। କୋଟି ଯଜ୍ଞ କର, କୋଟି ତୀର୍ଥ କର, ଏକାର ରାମ ନାମ କେ ହୃଦୟ ଧରୋ। ମଲା କାଲକେ ଭଗବାନର ନାମକେ ଜପବାର କଥା। ମଲା କାଲକେ ଭାଇ ଖାଇ। ହଏ। କେନର ପିଲା, ହଏ। କେନର ଟୁକେଲ, ହଏ। କାହାନ 10 ଟଙ୍କା, ହଏ। କାହାନ ଚଉଲଡ଼େ, ହଏ। କାହାନ ମୁଗ୍ ଦୁରା କରି କୁଟୁମ ପୁଷୁଛେ। ହଏ। ସୌତନ ଦରନ ଜଠନ ଭାଇ ବନାତନ ଟୁଣେଇ ପେତନ ଲଗା ଲୁତ୍ରି କୁଟନ ମୁତ୍ରି ଚୁନ୍ନି ବହୁ। ହଏ। ଇନର କଥା ସନ କହୁ। ଭାଇ ଖାଇ ମାଟି ସରସୁତର ବି ନାଇଁ ମିଲତା। କାଲି ଟୋକମେନ୍ ଦେଖେଇଛେ, କାଲି ଟୋକମେନ୍ ଦେଖେଇଛେ। ହଏ। ହଏ, ଦେଖେଇଥିଲେ। ଆମର କାଁ ଗଲା, ଯେନ ଦେଖେଇଥ ନାଇଁ ଯେ। ଦୂତୀ ମୁଖେ ନ ମାନିଲା ଯୋ। ଫେରି ଯା, ଫେରି ଯା, କହୁଛେ ଆଜ, ଦୂତୀ ମୁଖେ ନ ମାନିଲା ଯୋ। ପଲା ରେ ଅସତୀ କହୁ ତୁ ଅନୀତି, ପଲା ରେ ଅସତୀ କହୁ ତୁ ଅନୀତି, ଭଣଜା ହେବେ ସେ ରଙ୍ଗ ତନୟ। ଦୂତୀ ମୁଖେ ନ ମାନିଲା ଯୋ। ଫେରି ଯା, ଫେରି ଯା, କହୁଛି ଆଜ, ଦୂତୀ ମୁଖେ ନ ମାନିଲା ଯୋ। ଅଗସ୍ତିଙ୍କ ତାତ ଘେନି ମୁଁ ଗଲି। ସାତ ତାତ ସୂତା ପାଶେ ମିଲିଲି। ଅଗସ୍ତିଙ୍କ ତାତ ଘେନି ମୁଁ ଗଲି, ସାତ ତାତ ସୂତା ପାଶେ ମିଲିଲି। 11ରେ ବଣ ଆଣନ୍ତେ ସଦନ, 11ରେ ବଣ ଆଣନ୍ତେ ସଦନ, ସେଠାରେ ଭେଟିଲି ରସିକ ରାଜ। ଦୂତୀ ମୁଖେ ନ ମାରେ ଲାଜ। ଫେରି ଯା, ଫେରି ଯା, କହୁଛି ଆଜ, ଦୂତୀ ମୁଖେ ନ ମାରେ ଲାଜ। ମାମୁଁ, ଅଗସ୍ତିଙ୍କ ତାତ ଘେନି ମୁଁ ଗଲି, ସାତ ତାତ ସୂତା ପାଶେ ମିଲିଲି। ଅଗସ୍ତିଙ୍କ ତାତ ହେଲା ଯେ କୁମ୍ଭ ଋଷି, ସାତ ତାତ ହେଲା ଯେ ସୂର୍ଯ୍ୟ, ସୂର୍ଯ୍ୟଙ୍କ ସୂତା ହେଲା ଯେ ଯମୁନା। ସେହି କୁମ୍ଭ ଘରେ ଯମୁନା କୂଲେ ମୁଇଁ ପ୍ରବେଶ ହେଲି। 11 ଯେ ହେଲା, ମେଷ, ବୃଷ, ମିଥୁନ, କର୍କଟ, ତୁଳା, ବିଛା, ଏହିପରି 11 ନମ୍ବର ପଡ଼୍ସି କୁମ୍ଭ ରାଶି। ସେହି କୁମ୍ଭରେ ମୁଁ ପାଣି ଧରିକିରି ଆସଲା ବେଲେ ଦେଖିଲି ଯେ ବାବୁ ଛୋଟଟେ ଥିଲେ, ଆଜି ଏତେ ବଡ଼ ହେଇଗଲେ। ସବୁଦିନ ଛୋଟ ଥିବେ ନା ତମର ମଶା ପୁଅ ବଡ଼ ହଉଛନ୍। ସେ ବାବୁ ତ ଗଛ ଖାଇଲା, ଗଛ ଏନ୍ତା ବଡ଼ ହେଲା, ବେଙ୍ଗ ଖାଇଲା, ଡେଙ୍ଗ ହେଲା। ତମେ ଯେ ଗୁଟକି ଖେଲଲ, ପୁଟକି ହେଲ। ହାୟ। ତମର ନନୀ ଯେ ଖିରି ପିଇଲା, ଚିରି ହଉଥିଲା। ଷଢ଼ ନୟନ ଦଶ ଚରଣ, ବେନି ଭୁଜ ମୁଖ ଚାରିଟି ବଦନ। ଷଢ଼ ନୟନ ଦଶ ଚରଣ, ବେନି ଭୁଜ ମୁଖ ଚାରିଟି ବଦନ। ତ୍ରିବିକ୍ରମ ଠାଣି ତ୍ରିଭଙ୍ଗୀ ଚାହାଣି, ତ୍ରିବିକ୍ରମ ଠାଣି ତ୍ରିଭଙ୍ଗୀ ଚାହାଣି, ତ୍ରିଲୋକ୍ୟକୁ ଜିଣି ଦିଶେ ତାର ତେଜ। ଜ୍ୟୋତି ମୁଖେ ନ ମାଡ଼ି ଲାଜ, ଫେରି ଯା, ଫେରି ଯା, କହୁଛି ଆଜ। ଜ୍ୟୋତି ମୁଖେ ନ ମାଡ଼େ ଲାଜ। ମାମୁଁ, ଷଢ଼ ନୟନ ଦଶ ଚରଣ, ବେନି ମୁଚମକ ଚାରିଟି ବଦନ। ଷଢ଼ ନୟନ ହେଲା ଯେ ଗାଏର୍ ଯୁଡ଼େ, ସେ ବାଛୁରୀ ଯୁଡ଼େ, ସେ ବାବୁର ଯୁଡ଼େ। ଏହିପରି ଛଅଟା ଆଖି ଗଲା। ଦଶ ଚରଣ ବେନି ଭୁଜ ମୁଖ ଚାରିଟି ବଦନ। ମାମୁଁ, ଦଶ ଚରଣ ହେଲା ଯେ ଗାଏର୍ ଚାରିଟା ଗୋଡ଼, ସେ ବାଛୁରୀର ଚାରିଟା ଗୋଡ଼, ସେ ବାବୁର ଯୁଡ଼େ ଗୋଡ଼। ଏହିପରି ଦଶ ଚରଣ ଗଲା। ବେନି ଭୁଜ ମୁଖ ଚାରିଟି ବଦନ। ମାମୁଁ, ଗାଏର୍ ଗୁଟେ ମୁହଁ, ସେ ବାଛୁରୀର ଗୁଟେ ମୁହଁ, ସେ ବାବୁର ଗୁଟେ ମୁହଁ। ଆହା। ବେନି ଭୁଜ ବେଲେ ବାବୁର ଦୁହି ହାତେ। ଯେତେବେଲେ ଗୁରସ୍ ଦୁହୁଥିସନ୍, ସେ ଠେକିକେ ଚେପେ କରି ତାକର ଗୁଡ଼େ, ସେ ଠେକିର ଗୁଟେ ମୁହଁ। ସେ ଠେକିନୁ ଯେତେବେଲେ ଫେଣଟା ଉଛଲି କରି ତଲେ ପଡ଼ିଥିସି, ଇ ତିନି ପୁରକେ ଜିଣି କରି ସୁନ୍ଦର ଦେଖା ଯାଉଥିସି। ସେ ବାବୁ ତ ମତେ ମାଇଁ ବଲବେ, ଏନ୍ତା କଥା କାହିଁ କହେ ଯେ ଭାଇ କି ଅଲା ଯୁଗେନ ବିନସନ୍ ମାନେ ମୋର୍ ଘରକେ ନିଶାରତି ଲଣ୍ଠନ କଥା ଧରି କରି ଆଇଛେ। ମାଇଁ ତ ବଲବା ତମକେ କା ଖରାପ କଥା କହୁଛେ କା? ହେ ଟୁଣେ ବୋର ଖେବା ପୁକ ପଡ଼ବା ଦେଖ ତ। ଏଡ଼େ କିରା ହେବା। ଅବନାକୁ ଧରୁଛି ତୋର, ଅମନାନେ ହୁଆ ଏଥର। ଅବନାକୁ ଧରୁଛି ତୋର, ଅମନାନେ ହୁଆ ଏଥର। ଅବୋଧ ଜନକୁ ବଧ କରିବାକୁ, ଅବୋଧ ଜନକୁ ବଧ କରିବାକୁ, ଅଧମ ଜୟଦେବର ବିନୟ। ଦୂତୀ ମୁଖେ ନ ମାଡ଼େ ଲାଜ, ଫେରି ଯା, ଫେରି ଯା, କହୁଛି ଆଜ। ଦୂତୀ ମୁଖେ ନ ମାଡ଼େ ଲାଜ। ନାଲୁ ମକ୍ର, ଅବନାକୁ ଧରୁଛି ତୋର, ଅମନା ନାଇଁ ହୁଅ ଏଥର। ହଁ, ହଁ। ଅବନା ବୋଇଲେ କି ବିନା ମାତ୍ରା। ମା, ମୁଇଁ ତୁମର ଚରଣ ଧରିକିରି ତୁମକୁ ଜୁହାର କରିକିରି କହୁଛେଁ। ତୁମେ ଯ ଜନ, ଆମେ ନାଇଁ ଯଉନ, ସେବିଲା ମତେ ମାଇଁ ବଲବେ, ଏନ୍ତା କଥା କାହିଁ କହେବେ? ମାଇଁ ତ ବଲବେ, ଚାଲ ରେ ମା ପାରେ, ଚାଲ ରେ। କାଇଁ ଯାଏ? ତାର ବିଲକୁଲ ନାଇଁ ଯାଉ। ତତେ କେନ ମନ କରିଛେ ରେ? ଏ ମା ପରେ ଲେଞ୍ଛି ଅଗଲିଲା ପଲା ଆମକେ କେନ ଖୁଚା ଦମୁ ଯେ ନମୁ ବେକାର। ଖାଉଛ। ଏ ଅଗଲିଲା ଟିକେ ଖାଉଛ। ଇମାନକେ କେନ ପଚାରବା ରେ? କୁହା କକା ରେ ନନୀ ମାନକେ କିଏ ପଚାରବା? ଆମେ ବି ନେଇ ଯାଉ। ପଟା ପଟା ନିକଲା ପଲେଇ ଯାଇଛନ୍ ଦୁଇ ହାରି। ହଏ, ହଏ। ଚାରି ଛୁଆ। ଚାରି ହେଇଛୁ। 12ଟା ଘର କଲେ ନ ପରେ କିଏ ଛାଡ଼ି ବୋଲି ନି କହେଲା ନି। ତାକର ନାଁ ନି। ଏ ସରୋଜର ମା କେ, ଚନ୍ଦ୍ର ମା କେ ଚିହ୍ନିଥା ତୁଇ ବଲେ କରି। ଯେ ସତରେ ଯା ମକର। ତାର ବିଲକୁଲ ନାଇଁ। ମା ଯାଇଥିଲା କେ। ପିଲା କେତେ ଜମିନ କମେଇଛନ୍ ଯେ କହିଦେ ମାମୁଁ, ଧାନ ଚାଉଲ କେତେ ପେଇଛେ ଜି ତ। ପସ୍ତାବ, ପସ୍ତାବ। ଚିରେ, ମୋର କାଁଟା ଉନାର କନ୍ନି କୁସନା ପଡ଼ିଛେ ଜନା ଯେ ଆମେ ପସ୍ତେଇ ଯିମୁ। ତେଲ ପିସି ପିସି ମର। ହଁ। ତମେ ଏସ୍ କର। ତମେ ଏସ୍ କରୁଥ। ଶୀତ୍ ଯେନ୍ତା ହଉଛେ, ଡାଙ୍ଗ ହେଇଗଲେ ଗଲା। ଡାଙ୍ଗ ହେଇଯିବା କା? କାଣା? ଗଲା ପରେ। ହଁ, ବଲ ସେ ପିଲା କିଛି ଅଭାବ ନାଇଁ ନ ରେ, ଏଥର ତିନ୍ ବିଲ୍ଡିଂ ବନେଇଛେ, ତିନ୍ ବିଲ୍ଡିଂ ବନେଇଛେ। ଘରେ ଲାଟ୍ରିନ୍ ଅଛେ, ବାଥରୁମ୍ ଅଛେ, ତମେ ଘରୁ ଭଟାକେ ନାଇଁ ବାହାର। ହଗି ଦେବ, ଖାଇଦେବ, ହଗି ଦେବ, ଖାଇଦେବ, ହଗି ଦେବ, ଖାଇଦେବ। 25 ଏକର ଚାଷ କରିଛି। ବସ୍ତେ ଧାନ ପାଇଛି। ହେଟା ତୁମେ ଭୋଗ କରବ। କେତେ ପଞ୍ଚାୟତ ଚଉଲ ଖାଇବ ବୋଲି ହେଥର ଆମେ ସୁବିଧା କରିଦେଇଛୁ। ରେ, ଆମେ ବିଲକୁଲ ନାଇଁ ଯୋ, ତୁମେ ଯାଅ। ମକର ମାନେ ନାଇଁ ବୋଇଲେ ତ ବ୍ରହ୍ମାସରେ। ଇ ଗ୍ୟାସ ସିଲିଣ୍ଡର ଆମର ମେଡିସିନ କାମ ଦେଲା। ଓଟା ରିଜେକ୍ଟ ମାଲ କାଏ ଗୋ? ଗ୍ୟାସ ଅରିଜିନାଲ ବୋଲି ଘିନିଥିନି, ଆଉ ରିଜେକ୍ଟ ବାହାରି ଗଲା ଇନ। ରିଜେକ୍ଟ ବାହାରି ଗଲା, ହେଥିଲାଗି ତ ଦାମୀ କାମ। ଓଏ, ହେ ଦୁତିକା ବୋଇଲେ ଯାଉଛି ମୁହିଁ, ମୋର ବଡ଼ ସଜନୀ ମାନିଲ ନାଇଁ। ହେଲେ ତୋର ଗଲା ବାଟେ ତତେ ମାରୁହା ପରମା ଘିଚିବା। ନାଲୋ ନନୀ, ମକର ଘରେ ବଡ଼ା ଦିନୁ ଆମର ଘରକେ ଆସିଛନ୍। ସତ୍ କଥା ଲୋ। ମା, ତାକର ଘରନ ଛୁଆ ଯୁଡ଼େ ଅଛନ୍। ହଁ। ତାକର ଛୁଆ ଯେନ୍ଟା, ଆମର ଛୁଆ ସେଟା। ହଁ। ମିତାନ ମାସାତ ଲୋକ୍, ତ ଆମର ଘରେ ମେଲା ହାତେ ଗଲେ ଆମକେ ଲୋକ୍ କାଁ ବୋଲବେ? ହଏ ତ। ପିଠା ମୁଡ଼ା ଗୁଡ଼ା ଦୋ ବନେଇ ଦେମା ଯେ ମାମୁ ଘରେ ଖଣ୍ଡିବାର ଜାଗ ନେଇ ଛାଡ଼ବେ। ନେଇ ଛାଡ଼ବେ। ମା, ଏ ମା, ଚେତି ତ, ତୋର ମିତବା ଘରୁ ନେମି ଖାଇବୁ, ହେ ମା। ମୁଡ଼ା ଛୁଆଲି ନେମି, ଚେତିଛେ। ସେଦିନ ବସେଇ ଦେଇଛେ। ଦୁତି ନେବୁ ଭୁଲାଇ କିରେ, ଆର୍ ନେବୁ ଭୁଲାଇ। ଆର୍ କପଟ କରି ମତେ। ଭଖେଇ ନେବୁ ଭୁଲାଇ କିରେ, ନେବୁ ଭୁଲାଇ। ଆର୍ କପଟ କରି ମତେ। ଏ କପଟରେ ପତନା ନାରୀ। ସ୍ତନେ ବିଷ ଥିଲାଟି ଭରି ମୋର୍ ଚତୁରୀ ଭାଇ ଯା ଜାନ ଫେରି। ଏ କପଟରେ ପତନା ନାରୀ। ସ୍ତନେ ବିଷ ଥିଲାଟି ଭରି ମୋର୍ ଦୁତି ଚତୁରୀ ଭାଇ ଯା ଜାନ ଫେରି। କପଟିଆ କାହ୍ନୁ ମୋର୍ କପଟେ ସୁଶୀଲେ। ଏ କପଟିଆ କାହ୍ନୁ ମୋର୍ କପଟେ ସୁଶୀଲେ। କିଏ ନାଇଁ ଚିହ୍ନେ ସେ ବୁନ୍ଦେ ପିଲାକେ ବା କପଟ କରି ମତେ। ଭଖେଇ ନେବୁ ଭୁଲାଇ କିରେ, ନେବୁ ଭୁଲାଇ। ଆର୍ କପଟ କରି ମତେ। ଏ କପଟରେ ସେ ଦଶାନନ। ଯୋଗୀ ବେଶ ଧଇଲେ ପୁଣ ଦୁତିକେ ଶୁଣ ଭେକେ ନାରୀ ରତନ। ସବୁ ନେ ମାର, ଇତାର ଇଞ୍ଜିନ୍‌କେ ପ୍ରେସର ନି ହୁଏ ବା। ଇଞ୍ଜିନ୍‌କେ ଦେଖ ହେ, ଇଞ୍ଜିନ୍ ଖରାପ ନି ହୁଏ କା। ଏ କପଟରେ ସେ ଦଶାନନ। ଯୋଗୀ ବେଶ ଧଇଲେ ପୁଣ ମୋର୍ ଦୁତିକେ ଶୁଣ ଭେକେ ନାରୀ ରତନ। କପଟ କରିଣଲୋ ସେ ମୂଢ଼ ରାବଣ। ହେ କପଟ କରିଣଲୋ ସେ ମୂଢ଼ ରାବଣ। ସୀତା ଟାଣି ନେଲା ରଥ ପରକେ ମା କପଟ କରି ମତେ। ଭଖେଇ ନେବୁ ଭୁଲାଇ କିରେ ନେବୁ ଭୁଲାଇ। ଆର୍ କପଟ କରି ମତେ। ଏକ ପଟରେ ଶକୁନି ମାତୁଲ। ଇତାର କ୍ଲଚ ବ୍ରେକ ଯିବା ଯେ। ଖେଲାଇଥିଲେ ପଶା ଖେଲ ତୋର ଭାଙ୍ଗିମି ଗେଲ। କପଟ କରି ଡୋଲ ପଶା ସେ ପକାନ୍ତେ। ଏ କପଟ କରି ଡୋଲ ପଶା ସେ ପକାନ୍ତେ। ହରାଇଥିଲା ପାଣ୍ଡବ କୁଲକେ ମା କପଟ କରି ମତେ। ଏ ଦୂତୀ ନେବୁ ଭୁଲାଇ କିରେ ନେବୁ ଭୁଲାଇ। ଆର୍ କପଟ କରି ମତେ। ମୋର୍ ଭାଇ ଖାଇ। ମୋରେ ଭାଇ ଖାଇ। କବି ଧାମରେ ପ୍ରମାଣ ଅଛେ ରେ ଭାଇ ଖାଇ। ଗୌ ହତ୍ୟା, ବ୍ରହ୍ମ ହତ୍ୟା, ନାରୀ ହତ୍ୟା ଯେତ୍କି ପାପ୍, ଏକ୍ଲା ଖାଲି ମିତ୍ରଦ୍ରୋହୀ ହେଲେ ହେତ୍କି ପାପ୍। ଇ ଭାଇ ଖାଇ ପୁରା ଆମର ମିତ୍ ନିଏ। ନିଶା ରାତି ମୋର୍ ଘରକେ ଯେନ୍ ଲଣ୍ଠନ କଥା ଧରିକରି ଆଇଛେ। ହଏ, ହଏ। ଭାଇ ଖାଇ ଟୁଣା ଦେଖୁଥ, ସଲିଟ୍ ପୋକ୍ ପଡ଼ବା, ସଲିଟ୍ ପୋକ୍ ପଡ଼ବା। ଭାଇ ଖାଇ ତୋର ଟୁଣା ସଲିଟ୍ ପୋକ୍ ପଡ଼ବା। ନାଇଁ, ନାଇଁ, ଆର୍ ତମର ହାତେ ଗୁଡ଼ା ବଲବାକେ ପୋକ୍ ନାଇଁ ପଡ଼େ। କାଁ ହେଲା ଯେ? ବିବ୍ରି ମିତା ମାର୍ ସାଥ ବଏଲା। ହଁ। 12 ବରଷ ହେଲା। ହଁ। ଦୁଇଟା ଛୁଆର ମା ହେଲା, କେଭେ ଆଇଥିଲା? ଆହା। ମିତା ମାର୍ ସାଥ ବଲିକିରି ଆଏଲା। ତାର ଛୁଆ ଗୁଟେକେ ଇନେ ଶୁଏଇ ଦେଇଛେ ଦୁଇଟାକେ। ତାର ଛୁଆକେ ଇନେ ଶୁଏଇ ଦେଲା, ଗୁଟେ ଦେଖୁଛେ ରେ। ନାଇଁ, ନାଇଁ, ଆର୍ ତାର ମନୁଷକେ ଯେ ହେନା ବସେଇ ଦେଇଛେ। ହଁ, ହଁ। ପିଠା ମଡ଼ା ଆନଲା ଯେ ଘର ଭିତରକେ ଢୁକେଇ ଦେଲ। ହଁ। ଆର୍ ଏନ୍ତା କରି ଯେନ୍ ପିଟୁଛ ଯେ ତମର ହାତେ ଗୁଡ଼ା ବଲବାକେ ପୋକ୍ ନାଇଁ ପଡ଼େ? ନାଇଁ, ନାଇଁ, ମିତା ମାର୍ ସାଥ ବଲିକରି ଜାନୁଛେ। ମିତା ମାର୍ ସାଥ ଘରକେ ନିଶା ରାତି ଲଣ୍ଠନ କଥା ଧରିକରି ଆଇବା ଯେ, ଇ ଭାଇ ଖାଇ କେନେ ମାରମୁ ଯେ ଆମର ମଝା ଘରେ ବସାମୁ, ଆର୍ ଖାଇବାରକେ ଦେମୁ ଯେ ଖାଇବାରେ ଯିବା। ମୋର୍ ଭାଇ ଖାଇ। ନା ରେ, ଇଟା ପାପ୍। ନାଇଁ, ନାଇଁ, ଇଟା ବନେ କଥା ଏ। ଆରେ, 100ଟା ବାଭନ ଖୁଆବ ଯାହା। ହଁ। ଗୁଟେ ଭଞ୍ଜାକେ ଘଏତା କରବ ତାହା। ଛି ରେ! ତୁମର ଆଡ଼େ ଚଲୁଥିବା, ଆମର ଆଡ଼େ ନାଇଁ ଚଲେ। କାଁ ହେଲା ଜି? ଆମର ଆଡ଼େ ଭଞ୍ଜା ମାନକେ ଦେଖଲେ ଘରକେ ଡାକି ନେସନ୍, ହଁ। ଥାଲିନେ ଠିଆ କରିଦେସନ୍, ହଁ। ପାହା ଧରିକରି ପାଏନ୍ ପିଲା ଲୋକ୍ ତରି ଯାଏସନ୍। ହଁ। ଇ ଭାଇ ଖାଇ ଦେହ ଭରିଛେ ଯେ ସବକେ ଶିକାମି ବଲବା ଯେ ହେବା କେଁ? ଏ ମା, ତମେ ପାହା ଧୁଇକିରି ସିନା ପାଏନ୍ ପିଉଛ। ଇ ବିବ୍ରିର ଭଞ୍ଜା ନେଇ, ଅଟାରୁ ଧୁଇତାର ପିଇତା। ହଁ। ତାର କର୍ମେ ଭଞ୍ଜା ନେଇ, କାଁ କରବା? ଆହା। ମା। ନନିଲା, ମକ୍ର କମାତ, ମାମୁ ଘରେ ଜହୁଆତ। ତୋରାନ ବାନ୍ଧି ଦିଅର ବନେକରି ପିଟ ଯ। ଝାଡ଼ାଟେ ଲାଗଲା ନ। ହଗି ଦେବି ଯା। ହଗି ଦେବି ଯା। ଏ ମା, ଉଠ, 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 ତୋର ମାସିକେ ଦେଖ। ଉଠ, କେନ୍ତା କରୁଛେ ଦେଖ। ମୋର୍ ମଶା ଖରାପ କରିଦେଇଛେ। ଦେଇଛନ୍ ଇଟା। ଏଇଟା ସେ ସରପଞ୍ଚ ଘରେ ଦେଇଛନ୍, ବେଶୀ କଷ୍ଟ ଯେ ଗୋ।